ສະພາການຄ້າ ແລະ ອຸດສາຫະກຳນະຄອນຫຼວງວຽງຈັນ ໄດ້ຮ່ວມກັບທາງສະຖາບັນບຸນເກີດການສຶກສາ ໄດ້ມີການຈັດກອງປະຊຸມເພື່ອແລກປ່ຽນຂໍ້ມູນທາງດ້ານທຸລະກິດ ເພື່ອຈັບຄູ່ກັບທຸລະກິດລະຫວ່າງນັກລົງທຶນໄທ ແລະ ກໍນັກທຸລະກິດຂອງລາວ. ກອງປະຊຸມແລກປ່ຽນຂໍ້ມູນທາງດ້ານທຸລະກິດ ເພື່ອຈັບຄູ່ທຸລະກິດ ໄດ້ຈັດຂຶ້ນໃນວັນທີ 18 ກຸມພາ 2023 ຜ່ານມາ ຢູ່ນະຄອນຫຼວງວຽງຈັນ, ເປັນປະທານໂດຍທ່ານປະລິນຍາເອກ ຄຳຫຼ້າ ນາກຄະວົງ, ຄະນະບໍລິຫານງານສະພາການຄ້າ ແລະ ອຸດສາຫະກຳແຫ່ງຊາດລາວ, ຮອງປະທານຜູ້ປະຈຳການສະພາການຄ້າ ແລະ ອຸດສາຫະກຳນະຄອນຫຼວງວຽງຈັນ, ມີທ່ານ ບໍວອນທັດ ອຸ່ນວັດທະນະ ທີ່ປຶກສາສະຖາບັນການເງິນ, ການທະນາຄານ ແລະ ກົດໝາຍການລົງທຶນແຫ່ງປະເທດໄທ, ມີພາກສ່ວນທຸລະກິດລາວ ແລະ ໄທເຂົ້າຮ່ວມ. ການສຳມະນາໃນຄັ້ງນີ້, ຜູ້ເຂົ້າຮ່ວມໄດ້ແລກປ່ຽນຂໍ້ມູນທາງດ້ານທຸລະກິດ ເພື່ອຈັບຄູ່ທຸລະກິດຫຼາຍຫົວຂໍ້ ເຊັ່ນ ອາຊີວະສຶກສາ, ອາຫານເສີມ, ເຄື່ອງສຳອາງ, ຈຳໜ່າຍເຄື່ອງໄຟຟ້າ, ໂຮງແຮມ, ຮ້ານອາຫານ, ການຢາ, ຈຳໜ່າຍເຄື່ອງມືການແພດ, ກະສິກຳ, ປຸຍ ແລະ ອື່ນໆ. ເປັນມື້ພັກແດ່ ແລ້ວກະທຸກຄົນກໍເອົາໃຈໃສ່. ເລີ່ມຕົ້ນດ້ວຍທີ່ວ່າທາງຕາງໜ້າຂອງກົມການລົງທຶນຫັ້ນ ເພິ່ນໄດ້ມາຊີ້ແຈງໃຫ້ຟັງກ່ຽວກັບລະບຽບລົງທຶນຕ່າງໆຫັ້ນ ແລ້ວກະກົມອາກອນກໍໄດ້ມາອະທິບາຍກ່ຽວກັບເລື່ອງການພັດທະນາອາກອນຕ່າງໆຂອງການລົງທຶນຫັ້ນ ແລ້ວກະພິເສດ ທັງສອງຝ່າຍໄດ້ມີການປຶກສາຫາລືກັນ ໄດ້ມີການຈັບຄູ່ທຸລະກິດກັນວ່າຊະ ເຊິ່ງເຫັນໄດ້ວ່າຕ່າງຝ່າຍຕ່າງມີຄວາມເປັນອັນດີໃນການຮ່ວມມືໃນອະນາຄົດທີ່ດີວ່າຊະເນາະ. ທັງສອງຝ່າຍຕ່າງກໍມີທຸລະກິດຂອງຕົວເອງວ່າຊະ ໃນການສະເໜີ ເຊິ່ງຈະເປັນການເລີ່ມຕົ້ນຮ່ວມມື ໂດຍສະເພາະແມ່ນເລື່ອງການບໍລິການ ເລື່ອງການເຮັດທຸລະກິດກ່ຽວກັບເລື່ອງໂຮງແຮມ, ຮ້ານອາຫານບໍ, ທ່ອງທ່ຽວບໍ, ການກະເສດ ຕົວຢ່າງຊີ້ ແລ້ວກະເລື່ອງຄອມພິວເຕີ, ອິນເຕີເນັດ, ຊອບແວ ເປັນຫຍັງຫັ້ນລະ ເຊິ່ງສອງຝ່າຍຕ່າງໆກໍມີພື້ນຖານຂອງຕົວເອງແລ້ວວ່າຊະ. ຈຸດປະສົງຫຼັກກໍຄືເປັນເລື່ອງຂອງການທຳທຸລະກິດຮ່ວມກັນนะครับ เราเอานักธุรกิจที่สนใจที่อยากจะมาทำธุรกิจใน สปป ลาว เอาเข้ามาร่ວມกันทำกับนักธุรกิจลาวที่มีความสนใจทางด้านเดียวกันนะครับ จุดประสงค์หลักๆ เลยก็คือเราต้องการเอาสิ่งที่เรามีความเชี่ยวชาญ มีความชำนาญในเรื่องของเทคโนโลยีเหล่านี้ เอามาเพื่อที่จะมาช่วยทำให้บริษัทของลาวเองเนี่ยได้มีการพัฒนามากขึ้น แล้วประโยชน์ตัวเนี้ยก็จะตกกับประຊາຊົນ ສປປ ລາວ ครับ. ການສຳມະນາໃນຄັ້ງນີ້, ຜູ້ເຂົ້າຮ່ວມຍັງໄດ້ຮັບຟັງການເຜີຍແຜ່ກົດໝາຍວ່າດ້ວຍການລົງທຶນຈາກນັກວິຊາການກະຊວງແຜນການ ແລະ ການລົງທຶນຂອງລາວ ແລະ ກົດໝາຍຂອງນັກລົງທຶນຕ່າງປະເທດ, ພ້ອມກັບລະບຽບການເສຍພາສີອາກອນໃນສາທາລະນະລັດ ປະຊາທິປະໄຕ ປະຊາຊົນລາວ.